Tāvutthiyā gatiṃ bhaṃsi sabbe diṭṭhiyāpāpake. Ṭhaṭetvā pāṭihīrañño parājīya jayuttaro. Yaṅkiñci diṭṭhasambuddhaṃ so vodētu jayaṃ jayaṃ. ဂျယုတ္တရော အောင်သူတကာတို့၏အဓိပတိ ပါရမီရတနာမဏိကြောင့် ကမ္ဘာသိ ကျော်လွန်၍ ပြိုင်လာလျှင် ဆင်ရှင်လာလျှင် ရှုံး ခေါင်းဆုံးက အောင်ပန်းခူးပေးသည့် အောင်နန်းမှူးထွဋ်တင် အောင်ဘုရင်စစ် ဖြစ်တော်မူထသော ရောဇိနော အောင်ပွဲဟူသမျှ အနိုင်ရသည့် လောကထေထ အကြင်ရှင်တော်မြတ်ဘုရားသည် သာဝတ္ထိယံ ရတနာမျိုးမျိုး ပွားတိုးပြည့်ဝ ကောသလတိုင်းဝင် ယခုတိုင်းပြည်တွင်၍ တကယ်ပင် ကျော်ဟိ သာဝတ္ထိ နေပြည်တော်ကြီး၌ ဂတိမ် ဘမ္မိ ဥယျာဉ်မှူး ကန္တ မြေချစိုက်ပျိုး ရှင်တန်ခိုးကြောင့် သီမျိုး ခိုင်ခိုင် အစိုင်ဆိုင်တို့ မြိုင်မြိုင် ရှက်ဝေး ကျက်သရေရှိ မိတ္တိ ထင်လင်း သရက်ဖြူပင် ရရင်၌ ပါတိဟိရံ လဝေးလျား ဘက်နှစ်ဖြာဝင် တေဇာထိန်ကြီး ရေနှင့် မီးထိုနှစ်ပုံ အစုံစုံ ရှက်သန်၍ အမခံ ထူလှ တစ်ကိုယ်တော်ဝဝကို ဓာတ်တစ်သဝါ ဒိဋ္ဌိတွေ ဘွတ်ထားမည်ကြောင့် အချက်ကျ ပြတော်မူပြီးသော သဗ္ဗေ ကြွင်းမဲ့ သုံးလုံးစုံကုန်သော ဒိဋ္ဌိယပါပကေ မသေခင်လဲ ခွေးနဲ့ သေလျှင်လဲ လေးအပါယ် အေးစက်ဖွယ် ရှင်းမရ ဖြင်းသမျှ မှာလဲ အချုပ်အခြာ အယုတ်မာတွေလဲ အဓိပတိ များပြီး သောင်းသောင်း ဒိဋ္ဌိအပေါင်း ယုတ်ကောင်တို့ကို ပရာဇိယ သာသနာအန္တရာယ် ပေးမှု မန်းစွဲတွေ ကုန်ချိုး မြတ်တန်ခိုး ဆက်ရဖြင့် နလန်မထူနိုင်အောင် ဖြတ်ဖြတ်၍ တစ်သက်ပတ်လုံး ညွန်တုံးအောင် ဆုံးရှုံးတော်မူစေပြီးသော တိတသမ္ဗုဒ္ဓံ သုံးကျိပ်သုံးပါး နံများတို့ ပျော်ပါးစံရာ ဝသိမ်သာနံ မြကြာငမ်းသို့ ဝါ ဥယျာဉ်တွေကလည်း အတန်တန် ဗိမာန်တွေကလည်း အထပ်ထပ် တလျှပ်လျှပ် တဖိတ်ဖိတ် တရိပ်ရိပ် ရှက်သန်သည် သာဝတိံသာ မြကြာငမ်းသို့ ယံကိဉ္စိ မယ်တော်နံအား အဘိဓမ္မာမြတ်တရားကို ဟောကြားဖို့ရန် 12 တန်ကို ထက်ရန် ဖြန့်ကျွေး ကြွမြန်းတော်မူခဲ့ပါပေ၏။ သောဇိနော အောင်ပွဲဟူသမျှ အနိုင်ရသည် လောကထေထ ထိုရှင်တော်မြတ်ဘုရားသည် အဇယံ အတွင်းပါ ရန်နဝတို့ မုတ်ချပိုင်ပိုင် မအောင်နိုင်ရ ဖြစ်ပေထသော ဇယံ ပစ္စုပ္ပန်မှာလည်း အနိုင်သာ သံသရာမှာလည်း မရှုံးရ အဆုံးဘဝတိုင်း ဂုဏ်မြူး၍ အညိုဖူးဆိုတဲ့ အောင်မန်းကို ထေတု ဒီသတ္တဝါတွေကို ငါတကယ်ပင် ကယ်တင်မည့် သဘောထားဖြင့် ပေးသနားတော်မူပါ အရှင်မြတ်ဘုရား။ သာဓု သာဓု သာဓု။ Appasannehi nāthassa sāsane sādhusammate amanussehi caṇḍehi jarākibbisakāribhi parisānaṃ sattassānaṃ ahiṃsāya ca guṭṭhiyā yaṃ tejesi mahāvīro parittaṃ taṃ bhaṇāma he. Vipassissa ca namatthu cakkhumantassa sirīmato sikhissapi ca namatthu sabbabhūtānukampino vessabhussa ca namatthu nhātakassa tapassino namatthu kakusandhassa mārasenāpamaddino koṇāgamanassa namatthu brāhmaṇassa vuccimato kassapassa ca namatthu vippamuttassa sabbadhi aṅgīrasassa ca namatthu saccapuggalassa sirīmato yo imaṃ dhammaṃ desesi sabbadukkhāpanūdanaṃ ye cāpi nibbutā loke yathābhūtaṃ vipassisuṃ te janā apisuṇā nātha mahantā vītasāradā. Hitaṃ devamanussānaṃ yaṃ namassanti gotamaṃ vijjācaraṇasampannaṃ mahantaṃ vītasāradaṃ. Ete saññe satthabuddhānekasatakoṭiyo, sabbe buddhā sammāsammā, sabbe buddhā mahiddhikā. Sabbe dasabalūpetā, vesārajjehupāgatā, sabbe te parijānanti, āsabhaṃ ṭhānamuttamaṃ. Sīhanādaṃ nadantete, parisāsu visāradā, brahmacakkaṃ pavattenti, loke appaṭivattiyaṃ. Upetā buddhadhammehi, aṭṭhārasahi nāyakā, bhaddekarattā lakkhaṇūpetā, tīhānubyañjanādharā. Brahmāpabhāya suppabhā, sabbe te munikuñjarā, buddhā sabbaññuno ete, sabbe khīṇāsavā jinā. Mahāpabhā mahātejā, mahāpaññā mahabbalā, mahākāruṇikā dhīrā, sabbesānaṃ sukhāvahā. Dīpā nāthā parittā ca, tāṇā leṇā ca pāṇinaṃ, gatibandhū mahāsāsā, saraṇā ca hitesino. Sadevakassa lokassa, sabbe ete parāyaṇā, tesāhaṃ sirasā pāde, vandāmi purisuttame. Vacasā manasā ceva, vandāmete tathāgate, sayane āsane ṭhāne, gamane cāpi sabbadā. Sadā sukhena rakkhantu, buddhā santikarā tuvaṃ, tehi tvaṃ rakkhito santo, mutto sabbabhayehi ca. Sabbarogāvinimutto, sabbasantāpavijjito, sabbaveramatikkanto, nibbuto ca tuvaṃ bhava. Tesaṃ saccena sīlena, khantimettābalena ca, tepi tumhe anurakkhantu, ārogyena sukhena ca. Puratthimāsmiṃ disābhāge, santi bhūtā mahiddhikā, tepi tumhe anurakkhantu, ārogyena sukhena ca. Dakkhiṇāsmiṃ disābhāge, santi devā mahiddhikā, tepi tumhe anurakkhantu, ārogyena sukhena ca. Pacchimāsmiṃ disābhāge, santi nāgā mahiddhikā, tepi tumhe anurakkhantu, ārogyena sukhena ca. Uttarāsmiṃ disābhāge, santi yakkhā mahiddhikā, tepi tumhe anurakkhantu, ārogyena sukhena ca. Puratthimena dhataraṭṭho, dakkhiṇena viruḷhako, pacchimena virūpakkho, kuvero uttaraṃ disaṃ. Cattāro te mahārājā, lokapālā yasassino, tepi tumhe anurakkhantu, ārogyena sukhena ca. Ākāsaṭṭhā ca bhummaṭṭhā, devā nāgā mahiddhikā, tepi tumhe anurakkhantu, ārogyena sukhena ca. Iddhimanto ca ye devā, vasantā idha sāsane, tepi tumhe anurakkhantu, ārogyena sukhena ca. Sabbītiyo vivajjantu, sogo rogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa, niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. Āṭānāṭiyasuttaṃ niṭṭhitaṃ. Bodhiyā paccayo hotu, idaṃ no puññamaṅgalaṃ. Puññabhāgaṃ sulabhantu, pamodantu sadevakā. Bodhiyā paccayo hotu, idaṃ no puññamaṅgalaṃ. Puññabhāgaṃ sulabhantu, pamodantu sadevakā. နော်မာကံမြင့်မြတ်သာကြည် ပါရမီရင့်ကျိုး ဇာနေထူး သူတော်စင် ကုသိုလ်ရှင် ကျွန်ုပ်တို့၏ idaṃ puññamaṅgalaṃ ဗုဒ္ဓသာသနာ တွင်ရှည်စွာလျှင် တည်တံ့စေရန် ရည်စိတ်သန်၍ ပြည်နိဗ္ဗာန်မျှော်မှန်းလျက် āṭānāṭiya parittaṃ ရွတ်ဖတ်အားထုတ်လိုက်ရတဲ့ ကောင်းမှုမင်္ဂလာဖြာဖြာသည် bodhiyā သစ္စာလေးအင် ခိုင်သစဉ်ကို ပြိုင်ရှင်ဆွတ်ခိုး ထိုပူရင်သံ ဗောဓိဉာဏ်၏ paccayo ဥပနိစ္စယ အမှီရ၍ မုတ်ချရာကြောင့် ကောင်းမြတ်သော ထောက်ပံ့တစ်ခုသည် hotu မုတ်ချစင်စစ် ဖြစ်ပါစေသတည်း။ Idaṃ puññabhāgaṃ သာဝတိံသာ ခေတ်ပေါင်းမှ နှစ် 1000 ချိန်ကြာမှ တစ်ကြိမ်သာ ဓာတ်ဆန်းတင့်တဲ့ နတ်ပန်းပွင့် အာသာဝတီလို ဗမာညီထွန်းသစ်လျက် တစ်သက်မှာ တစ်ခါ ကြုံကြရတဲ့ ဒုလ္လဘအစေ့ ဤကုသိုလ်ပုညနှစ်တွေကို သဒေဝက ကမ္ဘာမှာနေသမျှ ဝေနေယျ မြတ်စွာ သတ္တဝါ အနန္တ မှန်သမျှတို့သည် သဒေဝက မြန်မာနိုင်ငံသူနိုင်ငံသားအပေါင်းအား စောင့်ရှောက်၍နေကြကုန်သော မြဲမမြဲသော နတ်မြတ်နတ်ကောင်းနတ်ပေါင်း မြန်မာနိုင်ငံကြီးတွင် စေတီပုထိုးအသီးအသီး၌ စောင့်ရှောက်၍နေကြကုန်သော မြဲမမြဲသော နတ်မြတ်နတ်ကောင်းနတ်ပေါင်း မြန်မာနိုင်ငံကြီးတွင် ကပ်ကြီးသုံးပါးဖြင့် ကွယ်လွန်နိစ္စရောက်သွားရှာ၍ အမျှဝေသံကို မျှော်လင့်စောင့်စားတောင်းတ၍နေကြကုန်သော ပိဋကအပေါင်း မြန်မာနိုင်ငံကြီးအတွင်း ငလျင်ဘေးဖြင့် ကွယ်လွန်နိစ္စရောက်သွားရှာ၍ အမျှဝေသံကို မျှော်လင့်စောင့်စားတောင်းတလျက်ရှိကြကုန်သော ခုနစ်ရက်သားသမီး သတ္တဝါ အနန္တ မှန်သမျှတို့သည် သူလဗ္ဗန္တု ကိုယ်စီကိုယ်စီ အလိုညီလျက် စုံညီပြည့်ဝ အားလုံးမျှတူ အရယူနိုင်ကြပါစေကုန်သတည်း။ သူလဒ္ဒန္တာ ကိုယ်စီကိုယ်စီ အလိုညီလျက် စုံညီပြည့်ဝ အားလုံးမျှတူ အရယူနိုင်ကြကုန်သည်ဖြစ်၍ ပမောဒန္တု ရွှင်လန်းကြည်မြေဝါခွန်းကို စီထိတွေ့သလို ပီတိငွေစိတ်မှထုံးလျက် အိဋ္ဌာယုံတွေ့ထူးလုံးမို့ ကြည်နူးကိုယ်ပိုင်ဝမ်းမြောက်တော်မူနိုင်ကြပါစေကုန်သတည်း။ ပမောဒန္တု လူပြည်တွင်မက နတ်ပြည်ပါဆက်သွယ်လျက် အထက်နယ်ပြမှာ ချင်းလုံးမို့ ဖြာသတည်င်းကမ္ဘာတုံအောင် သရဟိုလျက်လျက်တောက်ပြီးတော့ ဝမ်းမြောက်ဝမ်းသာ ပထနာအောင်စုအခါခါပြုလျက် သာဓုသံအောင်နိမိတ်ဖြင့် အောင်ဘိသိက်သွန်းကြပါစေကုန်သတည်း။ သာဓု သာဓု သာဓု။